Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. သမ္ဗုဒ္ဓေ ဂါရတော်မြတ်ကြီး သမ္ဗုဒ္ဓေ aṭṭhavīsañca dvādasañca sahassake vīsatisahassanī namāmi sirasā ahaṃ. Appakā vālukā gaṅgā anantā nibbutā jinā, tesaṃ dhammissa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Sambuddhe aṭṭhavīsañca dvādasañca sahassake vīsatisahassanī namāmi sirasā ahaṃ. Appakā vālukā gaṅgā anantā nibbutā jinā, tesaṃ dhammissa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Sambuddhe aṭṭhavīsañca dvādasañca sahassake vīsatisahassanī namāmi sirasā ahaṃ. Appakā vālukā gaṅgā anantā nibbutā jinā, tesaṃ dhammissa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Aṭṭhavīsaṃ သုံးပါးဘဝ သုံးလောကတွင် ဉာဏ်ရောက်ပိုင် အောင်ပိုင်စိတ်နှင့် နှစ်ကြိမ်ရှိစုကုန်သော Sambuddhe တန်သော ဗြဟ္မာ ဉာဏ်ရောက်ဝဖြင့် သစ္စာပွင့်လင်းတရားမြင်သောအားလၵောင်း dvādasañca sahassake နိဗ္ဗာန်ကင်းအောင် စင်ပွင့်လျောက်သည့် 12000 ကုန်သော Sambuddhe လရောက် ဗြဟ္မာ ဉာဏ်ရောက်ဝဖြင့် သစ္စာလင်းပြောင်မြတ်ဖို့အောင်လိုအားလၵောင်း vīsatisahassanī သောင်းတိုင်စကြဝဠာ ဂုဏ်ဝါရောင်ရှိငါသိကုန်သော Sambuddhe နေရောင်ဗြဟ္မာ ဉာဏ်ရောက်ဝဖြင့် သစ္စာလင်းထင်မြတ်မူနေသောအားလၵောင်း ahaṃ ကျွန်ုပ်သည် sirasā ရတနာမြတ်အင်္ဂါဖြင့် namāmi ရိုသေညွှန်ကြိုလက်ဆောင်မိုး၍ ရှိခိုးကရောပါ၏အရှင်ဘုရား။ Gaṅgā gaṅgāya ဂင်္ဂါမြစ်အတွင်း၌ vālukā ရှိကြကုန်သော သဲတို့သည် appakā နှဲကြကုန်သည့် jinā nibbutā ပုံစံသိမ်း၍ ငြိတော်မူကြကုန်ပြီသော jinā နှောင့်ယှက်ပန်လမ်းမှန်ငါးဖြာကို အရိယမောင့်အောင် ဆက်ဖြင့် ရှုံးပစ်လွယ်ကူအောင်တော်မူသော ဘုရားရှင်ပေါင်းတို့အား anantā သင်္ချာဂဏန်းရေတွက်မှန်းလည်း ဆုံးခန်းတိုင်အောင် မရောက်နိုင်ကြကုန်။ Te jinesā ထိုဘုရားရှင်တို့သည်၎င်း tesaṃ ထို 512000 နှစ်ကြိမ်ရှိစုကုန်သော ဘုရားရှင် မရေမတွက်နိုင်ကုန်သော ဘုရားရှင်တို့၏ dhammissa တရားတော်မြတ်တို့ကို၎င်း saṅghissa တပည့်သာ သံဃာတော်ရှင်သူမြတ်တို့၎င်း ahaṃ ကျွန်ုပ်သည် ādarena အာဒရရိုသေစွာဖြင့် namāmi ရှိခိုးပါ၏အရှင်ဘုရား။ Namakārānubhāvena ဤသို့ရှိခိုးပူဇော်ဖူးမြော်မှန်းညွတ်ကလွန်ရသော ပဏာမကုသိုလ်ကံစေတနာတို့ကြောင့် sabbe ခပ်သိမ်းကုန်သော upaddave ဘေးရန်တို့ကို hitvā ပယ်ဖျောက်၍ anekā antarāyāpi တပါးမကများစွာ သစ်ပင်အနေတို့သည်လည်း vinassantu ကြွင်းကျန်တကာမရှိစွာဖြင့် ကင်းစင်လွတ်မြောက်ကြပါစေကုန်သတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. သမ္ဗုဒ္ဓေ ဂါရတော်မြတ်ကြီး သမ္ဗုဒ္ဓေ aṭṭhavīsañca dvādasañca sahassake vīsatisahassanī namāmi sirasā ahaṃ. Appakā vālukā gaṅgā anantā nibbutā jinā, tesaṃ dhammissa saṅghassa ādarena namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Samudde aṭṭhavī tiṃsa dvādasattake, viṃsatikaraṇasattāni namāmi tiyātamahaṃ. Appakā vālukā gaṅgā anantā dibbudasenā, tiṭṭhantā saṅghasaddhe namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Samudde aṭṭhavī tiṃsa dvādasattake, viṃsatikaraṇasattāni namāmi tiyātamahaṃ. Appakā vālukā gaṅgā anantā dibbudasenā, tiṭṭhantā saṅghasaddhe namāmahaṃ. Namakārānubhāvena hitvā sabbe upaddave, anekā antarāyāpi vinassantu asesato. Aṭṭhavī သံ သုံးပါးဘဝ သုံးလောကတွင် ဉာဏ်ရောင်ပိုင် အောင်ပိုင်သိမ့်တဲ့ နှစ်ကြိမ်ရှိစုကုန်သော Samudde သံ တန်ခေါင်ပမာ ဉာဏ်ရောင်ဝါဖြင့် သစ္စာပွင့်လင်းတရားမြင်တို့အား၎င်း၊ dvādasattake နိဗ္ဗာန်ကင်းအောင် စင်ပွင့်လျောက်သည့် 12000 ဟူသော Samudde သံ လရောင်ပမာ ဉာဏ်ရောင်ဝါဖြင့် သစ္စာလင်းပြောင်မြတ်ဖို့အောင်တို့အား၎င်း၊ viṃsatikaraṇasattāni သောင်းတိုင်စကြဝဠာ ဂုဏ်ဝါရောင်ရှိ 5 သိန်းကုန်သော Samudde သံ နေရောင်ပမာ ဉာဏ်ရောင်ဝါဖြင့် သစ္စာလင်းထင်မြတ်မူနေတို့အား၎င်း၊ ahaṃ ကျွန်ုပ်သည် tiyātamahaṃ ရတနာမြတ်အင်္ဂါဖြင့် namāmi ရိုသေညွှန်ကြိုလက်ဆုံမိုး၍ရှိခိုးကရောပါ၏အရှင်ဘုရား။ Gaṅgā gaṅgāyaṃ ဂင်္ဂါမြစ်အတွင်း၌ vālukā ရှိကြကုန်သောသဲတို့သည် appakā နှဲကြကုန်သည့်၏ sīnibbuda ပုံစပ်တင်၍ညှိတော်မူကြကုန်ပြီသော Jinā နှောင့်ယှက်ပန်လန်းမှန်ငါဖျာကို အရိယာမေဖို့အောင် ဆက်ဖြင့် ရှို့ပစ်လွယ်ကူအောင်တော်မူသော ဘုရားရှင်ပေါင်းတို့အား anantā သင်္ချာဂဏန်းရေတွက်မှလည်း ဆုံးခန်းတိုင်အောင် မရောက်နိုင်ကြကုန်။ Te jine ထိုဘုရားရှင်တို့သည်၎င်း tesaṃ ထို 512000 တစ်ကြိမ်ရှိစုကုန်သောဘုရားရှင် မရေမတွက်နိုင်ကုန်သောဘုရားရှင်တို့၏ dhammesa တရားတော်မြတ်တို့ကို၎င်း၊ saṅghesa တပည့်သားသံဃာတော်ရှင်သူမြတ်တို့၎င်း၊ ahaṃ ကျွန်ုပ်သည် ādarena အာဒရရိုသေစွာဖြင့် namāmi ရှိခိုးပါ၏အရှင်ဘုရား။ Namakārānubhāvena ဤသို့ရှိခိုးပူဇော်ဖူးမြော်မှန်းညွတ်ကလွန်ရသော ပဏာမကုသိုလ်ကံစေတနာတို့ကြောင့် sabbe ခပ်သိမ်းကုန်သော upaddave ဘေးရန်တို့ကို hitvā ပယ်ဖျောက်၍ anekā antarāyāpi တပါးမကများစွာသော ဘေးအန္တရာယ်တို့သည်လည်း vinassantu ကြွင်းကျန်တကာမရှိစွာဖြင့် ကင်းစင်လွတ်မြောက်ကြပါစေကုန်သတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. သမ္ဗုဒေ ဂါထာတော်မြတ်ကြီး။ Samudde aṭṭhavītiṃsa dvādasasahassaṃ vīsatikaraṇasahassanti namāmi tiyātamahaṃ. Appakā vālukā gaṅgā anantā nibbutā jinā tiṭṭhantā saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Samudde aṭṭhavītiṃsa dvādasasahassaṃ vīsatikaraṇasahassanti namāmi tiyātamahaṃ. Appakā vālukā gaṅgā anantā nibbutā jinā tiṭṭhantā saṅghañca ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. Samudde aṭṭhavītiṃsa dvādasasahassaṃ vīsatikaraṇasahassanti namāmi tiyātamahaṃ. Appakā vālukā gaṅgā anantā nibbutā Sīlaṃ tiṇṇaṃ dhammissa saṅghassa ādarena namāmahaṃ. Namakārānubhāvena hitvā sabbe upaddave anekā antarāyāpi vinassantu asesato. အတုဝိသံ သုံးပါးဘဝ သုံးလောကတွင် ဉာဏ်ရောင်ပိုင် အောင်ပိုင်သိမ့်တဲ့ နှစ်ကြိမ်ရှိစုကုန်သော သမ္ဗုဒ္ဓဿ တန်ဆောင်ပမာ ဉာဏ်ရောင်ဝါဖြင့် သစ္စာပွင့်လင်းတရားမင်းတို့အား၎င်း၊ ဒွါရသစ္စာ သဂ္ဂင်နိဗ္ဗာန် ကင်းအောင် စင်ပွင့်လျောက်သည့် 12000 ဟူသော သမ္ဗုဒ္ဓဿ လရောင်ပမာ ဉာဏ်ရောင်ဝါဖြင့် သစ္စာလင်းပြောင်မြတ်ဘုံအောင်တို့အား၎င်း၊ ပဉ္စသရထသန္တိ သောတာစကြဝဠာ ဂုဏ်အာရုံဖြင့် ခပ်သိမ်းကုန်သော သမ္ဗုဒ္ဓဿ နေရောင်ပမာ ဉာဏ်ရောင်ဝါဖြင့် သစ္စာလင်းထင်မြတ်မုနိတို့အား၎င်း၊ အဟံ ကျွန်ုပ်သည် သီဟသောကောင်း ရတနာမြတ်အင်္ဂါဖြင့် နမာမိ ရိုသေညွတ်ကြိုလက်ဆိုမိုး၍ ရှိခိုးကရောပါ၏ အရှင်ဘုရား။ ဂင်္ဂံ ဂင်္ဂါယ ဂင်္ဂါမြစ်အတွင်း၌ ဝါလိုကရှိကြကုန်သော သဲတို့သည် အာပါက နေကြကုန်သတည်း။ စိ နိဗ္ဗုတ ပုံစပ်သိမ်း၍ ညှိတော်မူကြကုန်ပြီသော ဇိန နှောင့်ယှက်ပန်လန်းမှန်ငါဖျာကို ရိယာမေဖို့အောင် ဆက်ဖြင့် ရှို့ပစ်လွယ်ကူအောင်တော်မူသော ဘုရားရှင်ပေါင်းတို့အား အာနန္ဒာ သင်္ချာဂဏန်းရေတွက်မှလည်း ဆုံးခန်းတိုင်အောင် မရောက်နိုင်ကြကုန်။ တေဇိနေ စသောဘုရားရှင်တို့သည်၎င်း၊ တေသံ ထို 512000 တစ်ကြိမ်ရှိစုကုန်သော ဘုရားရှင် မရေမတွက်နိုင်ကုန်သော ဘုရားရှင်တို့၏ ဓမ္မေသ တရားတော်မြတ်တို့ကို၎င်း၊ သံဃေသ တပည့်သာ သံဃာတော်ရှင်သူမြတ်တို့၎င်း၊ အဟံ ကျွန်ုပ်သည် အာဒရေန အာဒရ ရိုသေစွာဖြင့် နမာမိ ရှိခိုးပါ၏ အရှင်ဘုရား။ နမကာရနုဘာဝေန ဤသို့ရှိခိုးပူဇော် ဖူးမြော်မညိုကလွန်ရသော ပဏာမကုသိုလ်ကံစေတနာတို့ကြောင့် သဗ္ဗေ ခပ်သိမ်းကုန်သော ဥပါဒဝေ ဘေးရန်တို့ကို ဟိတဝါ ပယ်ဖျောက်၍ အနည်းကံ ဒွါရပိ တပါမက များလှသဖြင့် အနေတို့သည်လည်း ဝိနန္တတု ကြွင်းကျန်တစမရှိစွာဖြင့် ကင်းစင်လွတ်မြောက်ကြပါစေကုန်သတည်း။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. သမ္ဗုဒေ ဂါထာတော်မြတ်ကြီး။ သမ္ဗုဒေ အဋ္ဌဝိသစ္စာ ဒွါရသစ္စာ သဟဿကေ ပဉ္စသရသဟဿာနိ နမာမိ သိယသမ္ဗဟံ အပ္ပါက ဝါလုကာ ကင်္ဂါ အာနန္ဒာ နိဗ္ဗုတ ဇိန တေသံ ဓမ္မေသ သံဃေသ အာဒရေန နမာမဟံ။ နမကာရနုဘာဝေန ဟိတွာ သဗ္ဗေ ဥပဒ္ဒဝေ အန ေက အန္တရာယာပိ ဝိနဿန္တု အသေသတော။ သမ္ဗုဒေ အဋ္ဌဝိသစ္စာ ဒွါရသစ္စာ သဟဿကေ ပဉ္စသရသဟဿာနိ နမာမိ သိယသမ္ဗဟံ အပ္ပါက ဝါလုကာ ကင်္ဂါ အာနန္ဒာ နိဗ္ဗုတ ဇိန တေသံ ဓမ္မေသ သံဃေသ အာဒရေန နမာမဟံ။ နမကာရနုဘာဝေန ဟိတွာ သဗ္ဗေ ဥပဒ္ဒဝေ အန ေက အန္တရာယာပိ ဝိနဿန္တု အသေသတော။ သမ္ဗုဒေ အဋ္ဌဝိသစ္စာ ဒွါရသစ္စာ သဟဿကေ ပဉ္စသရသဟဿာနိ နမာမိ သိယသမ္ဗဟံ အပ္ပါက ဝါလုကာ ကင်္ဂါ အာနန္ဒာ နိဗ္ဗုတ ဇိန တေသံ ဓမ္မေသ သံဃေသ အာဒရေန နမာမဟံ။ နမကာရနုဘာဝေန ဟိတွာ သဗ္ဗေ ဥပဒ္ဒဝေ အန ေက အန္တရာယာပိ ဝိနဿန္တု အသေသတော။ အဋ္ဌဝိသံ သုံးပါးဘဝ သုံးလောကတွင် ဉာဏ်ရောင်ပိုင် အောင်ပိုင်သိမ့်တဲ့ နှစ်ကြိမ်ရှိစုကုန်သော သမ္ဗုဒ္ဓဿ တန်ဆောင်ပမာ ဉာဏ်ရောင်ဝါဖြင့် သစ္စာပွင့်လင်းတရားမင်းတို့အား၎င်း၊ ဒွါရသစ္စာ သဂ္ဂင်နိဗ္ဗာန် ကင်းအောင် စင်ပွင့်လျောက်သည့် 12000 ဟူသော သမ္ဗုဒ္ဓဿ လရောင်ပမာ ဉာဏ်ရောင်ဝါဖြင့် သစ္စာလင်းပြောင်မြတ်ဘုံအောင်တို့အား၎င်း၊ ပဉ္စ သရ သဟဿ နိ သောင်းတိုင် စကြာဝဠာ ခုံဝါ ရောင်ရှိ ငါးသိန်း ကုန်သော သမ္ဗုဒ္ဓဿ နေရောင် ပမာ ဉာဏ်ရောင်ဝါဖြင့် သစ္စာလင်းထိ မြတ်မုနိတို့အား၎င်း၊ အဟံ ကျွန်ုပ်သည် တိယသော ကောင်း ရတနာမြတ်အင်္ဂါဖြင့် နမာမိ ရိုသေညွှန်ကြိုလန်းဆိုမိုး၍ ရှိခိုးကရောပါ၏ အရှင်ဘုရား။ ဂင်္ဂံ ဂင်္ဂါယ ဂင်္ဂါမြစ်အတွင်း၌ ဝါလိုကရှိကြကုန်သော သင်တို့သည် အာပါက နှင့်ကြကုန်သ၏။ ဇီဝိ နိဗ္ဗုဒ ပုံစံသိမ်း၍ ငြိမ်းတော်မူကြကုန်ပြီသော ဇိန နှောင့်ယှက်ပန်လန်း မင်္ဂဖျာကို အရိယမေမူအောင် ဆက်ဖြင့် ရှိုးပြလွယ်ကူအောင်တော်မူသော ဘုရားရှင်ပေါင်းတို့အား အာနန္ဒာ သင်္ချာ ဂဏန်းရေတွက်မှန်းလည်း ဆုံးခန်းတိုင်အောင် မရောက်နိုင်ကြကုန်။ တေဇိနေ စသော ဘုရားရှင်တို့သည်၎င်း နေသာထွန်း 512000 တစ်ကြိမ် ရှိစုကုန်သော ဘုရားရှင် မရွေးမတွက်နိုင်ကုန်သော ဘုရားရှင်တို့၏ ဓမ္မေသ တရားတော်မြတ်တို့ကို၎င်း၊ သံဃေသ တပည့်သား သံဃာတော်ရှင်သူမြတ်တို့၎င်း၊ အဟံ ကျွန်ုပ်သည် အာဒရေန အာဒရံ ရိုသေစွာဖြင့် နမာမိ ရှိခိုးပါ၏ အရှင်ဘုရား။ နမကာရနုဘာဝေန ဤသို့ရှိခိုးပူဇော် ဖူးမြော်မှန်းညွှန် ကရောရသော ပဏာမကုသိုလ်ကံ စေတနာတို့ကြောင့် သဗ္ဗေ ခပ်သိမ်းကုန်သော ဥပါဒဝေ ဘေးရန်တို့ကို ဟိတဝါ ပယ်ဖျောက်၍ အနည်းကံ ဒွါရပိ တပါမက များလှသော ဘေးအန္တရာယ်တို့သည်လည်း ဝိနန္တတု ကြွင်းကျန်တစ မရှိစွာဖြင့် ကင်းစင်လွတ်မြောက်ကြပါစေကုန်